ສະຫວັດດີເຈົ້າ ແມ່ແອນນີ້ຊວນແຊບແບບມຽງໆ ມາແຫມແລ້ວເຈົ້າ. ມາຫຍັງ ມາຫຍັງວັນນີ້? ເມນູຜົວເຈົ້າມັກວັນນີ້ສະເໜີຕອນ ແກງບອນໃສ່ໜັງເນີເຈົ້າ. ໜັງນີ້ແມ່ແອນຈະຊື້ທີ່ເພິ່ນຕົ້ມເພິ່ນທຳມາແລ້ວຮຽບຮ້ອຍເນາະ ຈະບໍ່ຕ້ອງໄດ້ເສຍເວລາ. ບອນກໍໜຶ້ງມາແລ້ວຮຽບຮ້ອຍເຈົ້າ. ແກງໃສ່ສົ້ມປ່ອຍເນີເຈົ້າວັນນີ້. ມາພໍເຄື່ອງກັນກ່ອນ. ພລິກແມ່ແອນຈະໃຊ້ເປັນພລິກແຫ້ງ ແລ້ວກໍເອົາໄປຂົ້ວເນີເຈົ້າ. ເພາະວ່ານ້ຳພລິກນີ້ແມ່ແອນຈະບໍ່ຈາວນະ ແມ່ແອນຈະຕົ້ມໄປກັບບອນເລີຍເນີ. ຂ່າເນີເຈົ້າ ຂ່າຈະໄຄແມ່ແອນຈະໃສ່ໜັກໆເນີ ຫອມຈະໄຄດີ. ຫອມຂາວຫອມແດງເນີເຈົ້າ ກະປິ ແລ້ວກໍນ້ຳປາຮ້ານິດໜ້ອຍເນາະເຈົ້າເນາະ. ໃຜຈະໃສ່ໜັກໃສ່ໜ້ອຍແລ້ວແຕ່ເນາະ ແຕ່ເມນູນີ້ແມ່ແອນແນະນຳໃສ່ຈະໄຄໜັກໆເດີເຈົ້າ. ປະ ວ່າແລ້ວເຮົາກະໄປຕົ້ມນ້ຳ ເອົາບອນຂອງເຮົາລົງໄປຕົ້ມເລີຍເຈົ້າ. ບອນນີ້ໜຶ້ງມາແລ້ວນະ ແຕ່ກໍຕ້ອງຕົ້ມໃຫ້ມັນເລະມັນແຫຼວຫຳກຳເນາະ. ໃຜບໍ່ເຄີຍກິນນະເຈົ້າ ວິທີທຳນີ້ເອົາໄປທຳໄດ້ເລີຍ ງ່າຍໆ ບໍ່ຕ້ອງຈາວນ້ຳພລິກເຈົ້າ. ແຕ່ບາງທີ່ເພິ່ນກໍຈາວເນາະ. ເຮົາມາເລີ່ມຕຳເຄື່ອງກັນເລີຍເຈົ້າ. ຂ່າຈະໄຄນະເຈົ້າ ຫອມຂາວ ແລ້ວກໍພລິກໃສ່ລົງໄປກ່ອນນະເຈົ້າເນາະ. ຕຳໃຫ້ມັນແຫຼກເນີເຈົ້າທຸກຄົນ. ພລິກນີ້ກໍຈະຕຳງ່າຍຢູ່ເນາະ ເພາະແມ່ແອນຂົ້ວເຈົ້າ. ຫຼັງຈາກນັ້ນມາເຕີມກະປິເຈົ້າ. ເຕີມກະປິເສັດແລ້ວນະຄະ ສຸດທ້າຍກໍຈະເປັນຫອມແດງນະເຈົ້າ. ຫອມແດງເຈົ້າ ໃສ່ລົງໄປເລີຍ. ພໍເຮົາເສັດສັບໄດ້ທີ່ຮຽບຮ້ອຍແລ້ວ ເຮົາກໍເອົານ້ຳພລິກຂອງເຮົາທີ່ເຮົາຕຳໃສ່ລົງໄປໃນບອນທີ່ເຮົາລົງໄປຕົ້ມແຫມຮອບເນີເຈົ້າ. ທີນີ້ແມ່ແອນກໍຈະປຸງລົດດ້ວຍນະເຈົ້າ. ຜົງນ້ຳຟ້າກາແມ່ໃຫຍ່ຊູເນີເຈົ້າ ແລ້ວກະນ້ຳປາຮ້າຂອງເຮົາເຢາະລົງໄປແຄ່ນັ້ນເລີຍເຈົ້າ. ຄົນອື່ນພາກໃດທີ່ໄໜຍະຈະໃດ ແຊມໃຫ້ກັນດູໄດ້ເນີ. ພໍໄດ້ທີ່ແລ້ວແມ່ແອນກໍຈະໃສ່ນີ້ເລີຍເຈົ້າ ສົ້ມປ່ອຍນະເຈົ້າ. ສົ້ມປ່ອຍນີ້ແມ່ແອນຊື້ໄວ້ຮອບທີ່ແລ້ວແລ້ວ ແຕ່ຊອກຫາບອນມັນບໍ່ມີ ແມ່ແອນກໍເລີຍເອົາໃສ່ຕູ້ໄວ້ກ່ອນ. ແລ້ວໜັງທີ່ແມ່ແອນຊື້ມານັ້ນ ແມ່ແອນກໍໄດ້ເອົາມາແກງແຄ່ພາບພະຍົນເຮຍໃນຄລິບນັ້ນເນາະ. ອັນນີ້ກໍຊື້ໜັງມາແຫມຮອບແລ້ວ ແຕ່ມີບອນນະເຈົ້າ. ບອນກໍເໝືອນຕູນນະເຈົ້າ ເໝືອນຕົ້ນເຜືອກນະເຈົ້າເນາະ. ບອນທີ່ຢູ່ຕາມຫ້ວຍໜອງຄອງບຶງນະເຈົ້າທຸກຄົນ. ນີ້ກໍຈະເປັນຂັ້ນຕອນການປຸງເນາະເຈົ້າເນາະ ກໍຈະໃສ່ປະມານນີ້ ໃສ່ແຄ່ນີ້ເຈົ້າ. ໃຜຈະໃສ່ໜັກໃສ່ໜ້ອຍ ຕາມສະບາຍ ຕາມສະດວກນະຄະ. ພໍນ້ຳມັນແຫ້ງມັນເຮືອດໄດ້ທີ່ແລ້ວ ເຮົາກໍເອົາເຈົ້າໜັງຂອງເຮົາທີ່ເຮົາຊື້ມາ ບໍ່ຕ້ອງໄດ້ເສຍເວລາເຈົ້າ ເພິ່ນເຢາະມາເລີຍຮຽບຮ້ອຍເຈົ້າ. ແກງກໍຄືແກງໄດ້ເລີຍເນາະເຈົ້າເນາະ ບໍ່ຕ້ອງມາຕົ້ມມາແຈມແລ້ວ. ໂອ້ຍ ສະດວກສະບາຍແທ້ວ່າສະໄໝນີ້ເນາະ. ເສັດຮຽບຮ້ອຍແລ້ວນະຄະທຸກຄົນ. ຂັ້ນຕອນສຸດທ້າຍ ຖ້າມັນແຫ້ງ ເອົາລໍຈົນມັນແຫ້ງເລີຍນະເຈົ້າ. ໝັ່ນມາກົນເດີ ບາງອັນມັນຈະໄໝ້ກົ້ນໝໍ້ນະ. ອຸຍໃບບັກກູດລົງໄປເຈົ້າ. ຂັ້ນຕອນສຸດທ້າຍນະເຈົ້າ ຖ້າວ່າໃຜບໍ່ມີສົ້ມປ່ອຍກໍໃສ່ນ້ຳບັກກູດກໍສ່ຳຫອມເດີເຈົ້າທຸກຄົນ. ກຳນັ້ນມາເຮົາກໍປົດເລີຍນະຄະ ປິດແກັສໄດ້ເຈົ້າ. ມາເລີຍເຈົ້າ. ໃຜຍັງບໍ່ໄດ້ກິນເຂົ້າງາຍເທື່ອເຈົ້າທຸກຄົນ ເອົາເຂົ້າໜຶ້ງມາໂອດ ໜັງຈະໜຶບໆ ໜັບໆ ລຳເຈົ້າ ສົ້ມຈອດລອດ ອາຫານເໜືອມຽງໆ ອີກເມນູໜຶ່ງນະເຈົ້າ ທີ່ທຳໄດ້ບໍ່ຍາກເລີຍ. ໃຜທີ່ຍັງບໍ່ເຄີຍທຳເນີເຈົ້າ ດູຄລິບແມ່ແອນ ກົດໄລກົດແຊໄວ້ກ່ອນກໍໄດ້ນະ ແລ້ວກໍມາທຳຕໍ່ ທຳເພີ່ມທີຫຼັງເຈົ້າທຸກຄົນ. ມາເດີ ມາເດີ ມາກິນເຂົ້າງາຍກັບແມ່ແອນເຈົ້າ. ແກງບອນໃສ່ໜັງເນີເຈົ້າ ຂອງກິນມຽງທີ່ໃຄຣໆ ກໍທຳໄດ້ ແລະກໍລຳໂດຍເຈົ້າ. ໃຄຣໄມ່ເປັນຄົນເໜືອໄມ່ຮູ້ຫຼອກນະຄະ ຄົນທີ່ເປັນຄົນເໜືອເພິ່ນຈະຮູ້ດີເຈົ້າ. ມາເດີ ເໝາະຂະໜາດເຈົ້າ.